ገልገላይ ቀሊል ኢኮን፣ ህጅኩ ወላ መሐበሩ። አቢ! ለነፈጥ ቀንጥ ምን ከሬር ሐቆ ሰሜዕ ከበሩ። ትም በለ። ፈታይ ክቡድ ሜዳነ ሐዋን ሚቱ ጠገሙ። ትሌ ጊብነ ለትሐዜነ ትንሳእ ቀደሙ። ከፎ ግና ማልድ ወንገሴ። ሸባብ፣ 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 ሸባብ። ዕባደት ግባየ፣ ሸሃደት ግባየ፣ ያ ረቢ ሰብራ፣ ሓባብ ፋርሕ፣ ያ ረቢ ሰብራ፣ እንካሕ ዲረ ይውላ። ጎሽ፣ አይ ጣትሽ፣ ጣትሽ ልክ እንደ እናቴ ይመስላል። አያ ሲያምር። አበ ብላዕ፣ ብላዕ። ዮም ላዕ መቸራያቲ ተኣከቢ ተሰነግ ታትላላ ቱቱ። ወዳደር፣ ብላዕ፣ ብላዕ፣ ወዳደር። ሰኒ እንዶ ደካ ብላዕ፣ ብላዕ። አቤት ሲያምር እጅሽ፣ አቤት ሲያምር፣ አቤት ሲያምር። ብገዳምካ። ወልካ፣ ወእሙ፣ ወሸዋነት፣ ወሸዋከት። እስከ ተቃብላም ያለ። መሐመድ ዲበ ነቢ ሰል። اللهم صل على حبيبي። ጊስ ከሊፋ። በካ ሌትርካ። ንዳል ኤረትርያ ዲብ አምጽኦት ሕርየት ሌጠ እንዴ ገብእ፣ ሸዐብመ እት ሕድ እግል ለአምር ዐዋዲ ወሰዋልፉ እግል ልፍሀም አተቅደረዩ። ንዳል ዲብ ልትበህል እት ሀለ፣ እብ ብዙሕ እንክር እግል ልሸረሕ ቀድር። ንዳል ስላሕ ሒለትና ለንትነፈዕ እቡ እት ገብእ፣ አምር፣ ምህሮ ወፈን ህዬ እብ ምክ ለልሸቄ ወእተ ንዳል አግዳ መውቅያይ ክምሰልቱ ፈዓልየቱ እት ንዳል ሕርየት ኤረትርያ ለትረአ ጋር ቱ። ዐዋዲና፣ መንበረትነ፣ ህግያና ወጠባዒና እተ ክም ሕብር ስርጉይ እት እንቱ፣ እት አምዕል ሕርየትና ማጽእና ክምሰልቱ ለኢንትበረዮ አማን ቱ። ግረ ሕርየት ምን ገብእመ፣ ንዳል እግል ዐማር እተ አወለጠ ዲቡ ወክድመ ፈን ብዙሕ ጋር እውቁይ ቱ። እት ረአስ እሊመ ፈን እት አንገፎት ወዳፍዖት ደውለት ዶር ዐባይ ክምሰል ዐለት እሉ ወአስክ አዜመ ክም ሀለ እሉ ምርዱይ ቱ። ዮመቴ፣ መናሰበት ዐያድና እት እሊ መጃል ፈን፣ ምን ዘበን ንዳል እግል ሕርየት እስክ ዮመቴ፣ ምስል ለህሌት ጼዋ ቤት እንዴ ትገሴና እግል ንህደግ ቱ። ጼዋ ፈናን፣ ካትብ ወዳይረክተር ተማሲል መሕሙድ ዐሊ ሐሰብ። መብዝሑ ምናድል ሰውረት እት ለረተበቱ ወራቱ እንዴ ትፈረረ ሸቀል ዐለ። ወድ ሐሰብመ ህዬ፣ ቀደም ሰውረት ለእተ ንየቱ መ ዐለት ወግረሀ ዲብ ሰውረት ከአፎ ሄረረ፣ ምስል ጼዋይቱ በኪተ እድሪስ እግል ልሽረሕ እግልና ቱ። አነ ኖሼ ለፈን መጥኤኒ እብል። አነ ኢኮን መጠኩ። ፈን አነ መጠኩ ለልብል እንሳን ምን እላ ፈናን፣ ፈን እንደ የአምር ወሐተ እንደ የአምር ሜዳን ገይስ ወዲብ ሜዳን ፈን ጣናሁ። ወከብደ ፈን እንተ ገልጤተ ዲብ ፍርቃት ልቡሉ ወለሓቡሩ ወምና እንዴ ለሐሌ አው እንዴ እብ ሶቱ ግሩምት እንዳ ትበህላ ሕላይ ልትሀየብ ወዲብ ረክሳት ለአቱ፣ ዲብ ተምሲል ለአቱ፣ እሊ ፈን ህቱ ጣንሐዩ በህለቱ። ለፈን ጣንሐዩ ወተአታ ዲቡ። አነ ላኪን ምን ንእሼ ሐቆ በዲር ወለድኮ፣ አወል ዲብ ሀዋሸይት፣ ዲብ አቅሊም ጋሽ ባርቃ፣ ዲብ መንደርየት ድገ፣ ዲብ ኬሩ ወዳሕየት ኬሩ ሀዋሸይት ዲበ ትወለድኮ። ትወለድ እንደ ህሌኮ ላኪን ሐቆ ዐቤኮ ክስሰብ ሐቆ ባትሐኮ ትልህያ እፈታ ዐልኮ። ትልህያ ላሊ ምን ትልህያ እትመየ ይዐልኮ። ሐረ ባርከ ሄኒ ክመ ነእምሩ ውላድ አብ እንደ እንተ ክልኤ ሂጋ ትትሃጌ። ውላድ ሐልታት እንተ ክልኤ ሂጋ። ኦሮ ሕዳረብ ልትሃገ፣ ኦሮ ትግረ ልትሃገ። አዴ ምስለ እንትለ ዐድ ለሕቡቡር ሄኒ፣ ወለሂጋሁ ለሕቡብርት፣ ለዐዳትናመ ሕቡቡር። ወለተ ድንግለይት ለፈርጣት ሀፋ፣ ወለተ ሾክል ናይ ግሩም ለአውሳፋታ። ሰገን ወለት ቡራይ ማስየት እካባታ፣ ኢተንጎገ እሸኪ ኩየት ሰማርሓታ፣ ኢትትባጠረ ጣፍያት ክልትሰማ ከልመታ። ጀብሀት ሸዕብየት ላኪን ዲብ ንዳል ገይስ እንደ ህሌኮመ፣ አነ ትልህያየ እንደ ኢለለ፣ እንደ ረፍዐኮ ግስኮ እንዲኮ ኬን ኢኮ ጠንሐኒ። ለእሉ ረከብከ እሉ ነሳከ። አይወ። ሕላይ ሄኒ፣ እለ ሕላይ ለዲበ እንተለ ምድር ለተሐላ ለዐለ ናይ ሰብ ዐባይ ምስሎም እንደ ተሃጀኮ ህጅኮም ልግባእ፣ ሕላዮም ልግባእ፣ ኩሉ ጠብጥ ዐልኩ። ወለ እንስመ ዐባይ ልግባእ ተሃጀክ ምስለን፣ ጣዕመት ዲብየ ምንጋ ጠብጠ ዐልኩ። ክም እለ ዮም ረቢ ብሽግል ትሽቀ እብ ቤሌኒ መ የእምር እንዴኮ ፈትየ ዐልኩ። ናያ ቅሰስ ሰብ ለዐባዩ ዳጉሙ፣ እማት ለዐባዩ ዳግማሁ፣ ሕላይ ራይሞክ እብ ዕስማን እድሪስ ኤራት ተሐሌት፣ ሮዳ፣ ናይ ዐጆላይ። ዐጆላይ። ዐጆላይ እብ ዕስማን እድሪስ ኤራት ተሐሌት። እለ ሕሌት እለ፣ አነ ለሐድግ ምነ ምየ ለተርፍ ምን 175 እሉ ኩሉ ሓፍዳ አነ ክመ ክታብ። ራይሞክ እብ መሐመድ ዐሊ ኦልባብ፣ ሮዳና እብ መስመር ወድ ዒሳ። እሊ ኩሉ ልትሐላ ዐለ። እሊ ሌጠ ደም ምነ ቀጣን ገበይ ስጋለት ለትበህል እማትነ አበውነ ለሐልዉ ጠንሔነ። እሊመ ምን ገብእ ሐፍዳ ዐልኩ። አይወ፣ ናይሽ ሕልያይ ዐለ። ከለ ከበወሾ ክናይ ልትበህል፣ ወከለ አዶበነ ግሰተ ልትበህል፣ ገለ ደይፎሬ ለልትበህል፣ አይወ፣ ገለ እለ ድሪት ወሾ ክናይ፣ እሊ ህኒ ናይሽ እሙር እተ መናጠቅ ነህ ልትበህል፣ እሊመ ኩሉ እንጠበጦ ክንሐልይ እተ ከደን እት ከብድ ንዋይነ ልግበእ፣ እት ገሌነ ልግበእ ነሐልይ ዐልነ። ሌላ ነገር ትሰአለክ። አዜ ከንቲ ምግቲ በለ ሐዜኪ። በለ መንከ ምን ኬር አፍግሪ። ላ፣ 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 በለ መንኪ ትቤለ። ፍላና ፈትየኮ ይትበለና ሕሻኪ። ወዘማትና ያይ። አላ፣ ፍቶ ሻማቱ፣ ሕላይ ወለዘቱ ሐቆ ብዕቤ ሸሌላይ፣ ከልብ ለሕሰዩ ምድር ወሕጠዩ ማሩ። ዮም ሌጣቱ እግል ይበል የምክን ለሌ፣ ክም ሕሳብ አቅረብኮን፣ ወዲብ ፍርቃት ዶር አቅረብኮን፣ እተ ፍርቃት ሄን አዳም ተምሲል ለቀድር ምየ ወለዐል እግል ልመስሎ ለቀድሮ፣ ምንየ ወለዐል ከረአይ እግል ለሀቦ ለቀድሮ ጅማዐት ሰበት ዐለው። ለሕሳብ ክም አህመጡ እግሎም፣ ህቶም ምስልየ እንደ ገብአው ዲብ እለ ንዴ ዲቡ፣ እለ ንዴ ናይ ሕበር ሰበት ዐለ። እለን አርበዕ ቅሰት ድራማታት ጋይአ ወሸቄንሀን። ድርብል መሰል ሐቴ ሴፕተምበር ትብል እብ ሰነት 87 ዲብ መህረጃን ዲብ ዐሬርብ ሸቄንሀ። ካልአይት ሄኒ ዐገብ ትብል እናስ ዐቢ፣ መረ አቤር ውላዱ ሀደው ለዋለደው ንኢሽ ወሌት ለሀዴ። ወአቡሃ፣ አቡሁ ሄኒ ለአቡሃ ህኩይ ቱ ሽቅል ኢፈቴ፣ ኦሮ ሽቅል ኢፈቴ ቱ። እግል ግርሽ በስ ምን እሊ ድካን ለእናስ ለዐቢ እግል ለሀቡ እንደ ቤለ ለወለቱ ከራመት ዲባ እንተ ለእሊ ወድያ። ከሐሪራይ ለትትበህል፣ ዐገብ እምብል ወሐሪራይ ለፈታይ ወዴንሁ፣ ፈታይ ባ። ፈታይ ናያ ሸሂድ ሳልሕ ሙሰ እብርሂም ፈናን። ፈታይ ናያ ወድዩ። አና ክማ አቡሃ ለመርዓዊ ወዱኒ፣ ክማ አቡሃ ወድ መንደር ወዴ። አዴ እለ እግል ሐቴ ለሸቄት ካልአይት እንተ ሸቄነ ሐቴ ዐበሰካይ ትብል። አያም ለህይ ምን ድፋዕ ወምን ተዕሊም ወምን ምልህያምካ እግል ትጊስ ስኒ ሰበት ይዐለ እግል ተሲሕ እንደ እምቤ ዐበሰካይ ለትብል ተምሲልያት መጀረብክዋ። ሸቄንሃ ሐቆሃመ እለ ክልሞ ያስ ለትብል ለህሌት ሄኒ ህታመ ሸቄንሃ ዲቡ። ናይ ሸዕብ ተ ለቀሰት። አይወ፣ ለቀሰት ናይ ሸዕብ ተ። አደ በስ አነ ክም ተምሲልየት አቅረብኳ እንዲኮ ናይ ሸዕብ ተ እምርተ። መናድለት በኪት እድሪስ እም ዕያል ወአድ ሐሰብ ህታመ እብ እንክራ እት ተማሲል ወእት ገሌ ሐልየት ዓዳት ነሽጥ ክምሰል ዐለት ልትአመር። ህታመ ገሌ እግል ቲበለና ተረት ሀይባመ ዐልነ። አነ ብዙሕ ሸቄኮ እግል ኢበል ኢቀድርኒ እስታዝ አሚን። እበ ቀደረቼ ላኪን ለእለን ትቀሌኩም ቤት ምን ዐሪሽ እምብዕደ ብዕድራ ሻከት ሰረፍሪፈት ለዐቢ በህለት ቱ። እሊ ናይ በዓላት ሄን ናይ አዕያድ በህለት ቱ። ዲብ ኩሉ ህሌኩ፣ ዲብ ኩሉ በህለት ሌለ ምን። ክእና አደለ ህዋየት ታ ኢኮን ዲበ ንትሃገ ህሌነ። ህዋየት ኦሮ ከበዲር አወል ዐቤ እባነ ለአካን ለድየ ትወለድኮ ዐቤኮ ህዋየት ናይ ትልህየ እባ። እግለ ሰአለከ። ህዋየት ምን በዲር ይዐለት እግልዬ። ወክእነ ናይ ለጅነ፣ ናይ እማት ወገሌ በሀሊ ናይ እማት እንዴ ትበሀለ ክውናም ንሕነ ናይ ማርያ ጸላም። አይዋ። ዲብ ወቀት ንዳል በህለት። እንዴ ትከወና ፍርቀት እማት ጃኒ ልትበሀል አነ ለወቀት ላይ ጃኒ ልትበሀል ዐለ። እግል ለአደ አስማጥ ወገሌ ልትበሀል ዐለ። ዲብ እንዴ ትከወና አካን አካን እንገይሶ ዲብ ነርአነ ካድር። አስክ እለ ናይ ዐራርቦ ገሌ ፌስቲቫል ብለ ጸንሐ ዲብ እንዴ ግስነ ዲብ ከማን ሩእያም ሕነ። እብሊ ሄነ ታመ ሰውረት ሐቆ ግስነ ሄነ ያደምነ ምኖኒ። ንኣሽ ንኣሽ ከና ተማሲል ናይ በጠሎኒ፣ ናይ ብርጌድ ገለ እንዲ ቤለው ዲቡ ለዩም ወዳዕነ። ሐቆ ቴኮ አነ ለአንበትኮ ላኪን እንሰር ዲብ አስመረ 99 አነ ዲብ ተምሲል አቴኮ። እለ ወለቼ ንኢሽ ነንተ ለአፍረሕ ወለት። ንኢሽ እንተ ክም ጅነ ንኡሽ እንደ ገአት ከማን እድሪስ ሐምድ ጃበረ ረቢ ለርሐሞ እንደ ረፍዐያ ዲብ ገሐቴላይ ዲብ መሰል ነባ። ጦር ክቡድ ትብለ ተምሲልየት። እስታድ ጳውሎስ ነታባይ፣ እስታድ ሐምድ ብርጅዋ ወእስታድ ክልሹም መሐመድ ደባስ። እድሪስ አሕመድ። እቡት መጠተን ላ ራድዮ ይኮን ናይ ጦር ክቡድ ትብል ናይ ውዛረት ለዓለ ፍልምታ። እቦም መጠተኒ ልብለኒ ሓምድ ብርጅዋ ያከ ክእነ ህሌት ቃድሪ ተምሲል ወገለ ልብለኒ ሓምድ ኢለ ምስና ሰበት አለ። እጀርብ ደሓን ተጃርብ ሰበት ብዮ ገለ ብሉ ብለ ገሐቴላይ እንገይስ ምኑ ትለ ተጃርብ ናይ። ዮ ምንታ መሕሙድ፣ አድሕድ ነስአኩም ከለም ሓት ከሬኩም ርኤኩም። ለሐደ ምን ካለ ገብ። ሐሙድ እሲት ለሐደ አለ እሲት። እላቱ። አይ። ማሻአላህ። ኬርተ። ሐሙድ ምን ልትረከብ ሰኒ ሰኔት። አንሕግላን ምርካብ ወምን ሰፍራመ ሄነ ጥጋብ። ወላሂ አነ እስታዝ አሚን አደ ሐሴከ ምን ይብል ሐተ ለሳደፈተና ልቡን። አይዋ። በአማን ክለ ስላከ ጎከም ጎብ ማራቱ ከማን ለአይዱን ግልየ ከማን ለምሽትማ ለአነ ተወለድኮ ክሱሰን ለአካን ለአነ ተወለድኮ ዲበ። አይዋ። አማን ተሐይስ ግልየ ጨቀጥ ለወደ ዲቢ ለቡን። በላ አብሽር ክረብል ስቴክ። በዓል ቤቼ ማሻአላህ እብናዩ እሊ ትበ ማን እላ ካነ ፈድረቡ ፈድሉ ትላ ካነ ለበጥሐና በማን ግለስ እላ ካነ ተአማን ገብኩም ግቢ። ግልሚ ፈናንቱ፣ ኬትባይቱ፣ ዴርሳይቱ፣ ዳይሬክተርቱ፣ ለሐን ወሽዕርሄን ነውሱ ኩሉ ነውሱ ትለወዲ። ሰበት እላ ዳ አብሽርኩም ልብላና ኔ ከሐራቅ ብሎ ይልብላና ኔ። ሚ ቱሙ መጠት። ዐስከር ጥልያን መጠት፣ ዐስከር ጥልያን። ተባዒ! አነ ዘማት አንታም፣ አመል ከተጥለም፣ አመል ጠላም። ተመን! ወላሂ አነ ስክ መንቅሸት ነጠባት ኮ ስክ ብር ይከርኤን ንግድ እሽቄ ንየት ቢባ፣ ማን ግለስ ለከ፣ ተአማን ሀቆ መጣከ። እ? እግልሚ እሊ ናየ ንየት ወናየ ምህነት ትል። ወፈቲ ሄን ሰራሕ በማን ግለስ ለከ። ረቢ እንሻአላህ ዕምር ወዓፍየት እግል ኩልና ለሀበና እንሻአላህ። አበህ ልብዬ። ወላት ሐውሃ እንደ ጠጠት ተርበ። ነብረይ። መስአታ ጌሰት? አቤለ። ሐሬማ ተከሪት በላጼ ማትሐድገ ወዲ። አይደን ሰይሕ ዲበ ማን ግለስ ለከ። የምክን አደ እግል ውላድና ኒበል ሕና አውረስናሆም ህቶም ናይሽቶም ይኮን። አደ የምክን ተምሲልየት መጦም ህቶም ውላድ አስመራቶም ይኮን። ማሻአላህ ወተባረከላህ። እታ ውልደት ዲብ አስመራት ዋላ ደዋ ማሻአላህ ወተባረከላህ። ሐተ ትወደቅ ምኖም አለቡኒ። ትግረ ወላ አክል ናመ ኢለአምርዋ አለ ኬፎም ሌሉ ደዋ ኒኮን። ላዝም እንተ አደ ቀደማም ሰበት ህሌከ መደርስ ናዮም ሰበት እንተ ግል ተሳይሕ ግሎም ላዝም። ህቶም እደም ምና ማዕኖ መለህየ ኖስ ኖስና ግል ሕድ እንሳይሕ። እላ ክእና ይኮን፣ እላ ክእና እለ ንውደ። አው ይሄን እላ ብላ ትሐይስ እላ ክእና ይኮን፣ እላ ክእና። ግልመ ትግረ ማሻአላህ ተባረከላህ። ኩማ ኩልና ነምር ፋይ ሐተ ትግረ። ከም ቀይሕ እንታቱ። ኢጠረቀት ሐረቱ ኢትወረደት ስውራቱ። አባይከ ሕንቴከ። እለ ዐድ ኩሉ ብካት ሐበኑ ወብካት ጠገሙ። ተሐሸም እየ ወንበር። ፋርስ ወሕገ ዐዱ። እለ ሕድት እቱተ። እንቱም ለሸባብ ሄኒ። ኤጣቱ ግባ ወመጦሩ ብጠሩ። አበሽር! አበሽር! ህለው በሊ። ሌነገሁ። ጋንክር እስከብ ምኑ። አበሽር! አበሽር! ሸር! ነሐርኩም ኢልትዳባእ። ወላሂ ውላድ ሚ ትመስለካ ኡስታዝ አሚን? ኩልና ከማን አምራ ሐቀ ወለድካሁ ውላድ ጃርዲን ቱ። ከማ ጃርዲን ላዝም እስክ አካኑ እንደ በጥሐላ፣ እንደ በተካሁ ለፍረ ናይ ትረክብ ምኑ። እስክ አካን በጥሑ ላዝም ከማ ለትብለሌከ ለዓብየት ተረት ናይ እምተ። አወል አነ አልሐምዱሊላህ ረብል ዓለሚን፣ ሐምደ ረብል ዓለሚን ትብታ። ኖስ ረብል ዓለሚን፣ ረቢ ዲብ ኬር ሀዲዮም ወረቢ ህዱያም ውላድ ሀቤኒ፣ በአማን ግለስ ለከ፣ አማን አደለ እብል መባለቀት ይኮን፣ በአማን ግለስ ለከ። እንታ ገበይ ተሐብር እግለ ውላድከ። ወላዝም ዋጅብከ ሰበቱ እለ ክእናተ ወለ ክእናተ። ውላድና አልሐምዱሊላህ ረብል ዓለሚን፣ እብ አደብ ክማ ደዋይሖም ለዲበ ህለው፣ ክማ አካን ለዲበ ተወለደው። አስክ አደ አልሐምዱሊላህ ረብል ዓለሚን። ሐቲ ርያም ምኖም ይሕነ ወግረ አለ ከማን አልሐምዱሊላህ ሐተ ይንረ ዲቦም። ሸባብ፣ ሸባብ፣ ንትበገስ እብ ሕበሪ ንትፋሌ፣ ሐሊብ ወማይ ንግባህ ልትዓሬ፣ ሸዐብና ምና ስደት ግላባሬ። ወሸዐብና ምና ስደት ግላባሬ። ሸዐብና ምና ስደት ግላባሬ። እሎም ውላድ አነ ኖሼ፣ ናይ ሐቆ ሰአልከኒ ለውላድ እለ ለፈነ እለ አነ ኖሼ ጣብጠ ለህሌኮ፣ ቶም ግል እተዋ ኖሼ ሐደ ይዐልኮ። አደለ አማን ተ ለተሃገየ ለህሌኮ። ህቶም ቀድረት ብዕደት እግል ወለ ምህነት ብዕደት እግል ለሀምጾ ለፈን እግሌ ሌጣ እግል ልትረፍ እግልሚ ከፌና ኦሮ ምነ እስረት ልብሉ ራይ ዐለ እግልዬ። ላኪን ለሓጀት ሐቆ እንጌረትከ ብዲበ አው በደትከ ብተትበህል፣ እለ ጊስከ ምን ትገይስ፣ እለ ዱርከ ምን ደውር ዲበ ተቀብል። ወልኖሱ ረቢ ኖስ ክመስል እስረት ለእስረት ፈንተ ቤሌና እንዲኮን ምራጅ ናየ ይኮን። እግል ሐርብ ፋግራም ሕናነ። እዘ ምን ለካን ልዴሽ አሰርነ መጽል ህለትለ እንተ ጸንሐናው ግንብለሶ ቱ። ግንትሓረብ ሀለነ በስ። አይዋ፣ አይዋ፣ እንተቢህ። እለ አማውርቱ። እሊ ሸቆል ናየ አቡሁ አወልየት ለህይባ አይ ጀና ንኡሽ ቱ። ሐረ እሊ መዐስከር እሊ ሄኒ ለወላጀ ለየጸ እንደ ይገብእ ዲብ እሊ መዐስከር እሊ ንነብር አጀኒት፣ ኩለ አጀኒት ፈን ገብአ። እግልሚቱ ምን ትብል ለፈን ዲብ እለ ቃኘው ሀለ። አይወ። ለፍረቅ እንትላ ዓዳት ሀለ ዲበ፣ ፍረቅ ሙሲቃት ሀለ ዲበ፣ እስቲጆታት ሀለ ልብናየ እንትላ ሲናባት ሀለ ዲበ፣ አይ ሓጃት ሀለ ዲበ። እሊ ኩሉ ዲበ ለሀሌና እምብል ኩልና ለፈን ለጀኒት ዛቱ ለፈናኔን ለአበዎም ወለእማቶም ለኢኮን ፈናኔን ገብአው ዲብ እለ ቃኘው። እግልሚ ዲብ እለ መንጠቀት እለ ሕነ ሰበት ለፈናኔን ምን ዕላም ዲብ መክተብ ሰቃፈት፣ ዲበ ሰቃፈት በለቼቱ። እለ ናይ ሰቃፈት ተ፣ ናይ ዓዳት ተ፣ እለ ዐማረት እለ ወለ ናይ ዕላም ተ። አደ እት ፍንጌ ክለን ለሀለ ለጀኒት ክትል ደዋይሕ ለሀለ እብለን እንደ ተአሰረ እበን ትለምደ። ገሴ፣ ገሴ። ሐቆ ለሐልፉ ልጣሱ ቅዩር አከይት ዐገሙ፣ ትሌጊምና ለተሐዴ እነ ትንሳእ ቀደሙ ለትብል መሰል እግል ኢትግባእ፣ ሂጋሃ ዋልዴንከ ስማዕ። አዜ አነ ምግል በለከ ሐዴ ስፈል ዓም፣ እለን አደ ገለ ምኑተን። አነ ዲብ ስፈል ዓም ዲብ እለ ስብሪት ምነ ዲብ እሊ ዐቦት አተ እንደ ህሌኮ ምን 2001 ሐር ቱ ለአቴኮ ዲበ። ወላ 2000 በስ ንበላ። ምነ ሐር በስ ዕዱ ናይ ዐቦት ገብአኮ። 2003 አሰብዴኮ ለድራማታት። ለትናከተበ ለትረአ ወይትረአ ኩሉ መ ብዙሕ ቱ ለከተብኩ፣ ላኪን ምን እሊ 32 ዮም ለወረገን እንደ ጠባዕትኮ ለሸቅዔክወን ሀላይ። 32 ድራማ። እለን ዲብ ዒድ እስትቅላል፣ ዲብ መህረጃን፣ ዲብ ሴፕተምበር፣ ዲብ ተስጂዓት ናይ ሸዐብ ወመናድሊን ዲቡ ለወዴክወን እብለን ኖሼ 23 አዴ ዲብ እሊ ሸቆል ለአታያተ። ለኢአታያ እዶም ምኑ ልልክሩ ለሀላ። ዲብ እለን 10 ዲብ ዒድ እስትቅላል ወ10 ዲብ ሴፕተምበር ሸቄክወን፣ ሰቦዕ ዲብ እንትል መህረጃናት ወሐምስ ሄኒ ዲብ እሊ ተስጂዓት ናይ መናድሊን ወላያ እንትላ ሸዕብ ለዐላ ተስጂዓት ወተውዕያት ሙሽ ዐላ ይኩን፣ ዲብ ናይ ዓፍየት ልግባእ ወናይ ፈራሰት ልግባእ ለሸቄኩ ቱ። ለነባት ስርዴት ትብል ህሌት፣ ዲበ ህሌት፣ ወዲብ እሊ እለ ለዐንሰበ ልብለ ለዐለ ዲበ ይህሌት እንዲኮ ቀደመ ናይ አብናየት ዲበ ህሌት፣ ማዕረከት አብናየት ትብል ዲበ ህሌት፣ ዲብ እለ ናይ ደማት ህሌት፣ እለ ናይ ደማት ወድኩት ድራማ ዲበ ህሌት፣ ዲበ ሮዳና ትበሀል ሐተ ህሌት። አያም ሮዳና እንታመ ጠንብረት ገብዮም ክትረ። ሮዳና ብሐረ ህሌት ማመን ሳማ። እብ ድሮ እብ ተምሲልየት ህሌት። ዲበ ህሌት በኪተ፣ ዲብ ሮዳና ህሌት። ዲብ ዶ ምና እንተላ ህሌት በኪተ ህሌት ዲቡ። አዜ እሊ ደርብ ልመሰል ዐዋቴ፣ አስክ አዳል፣ ሰላይ ነባት ስርዴት፣ መንቀት ንዳል፣ ማዕረከት አብናየት፣ ወለሎ፣ ናይ ሐመድ ወለሎ፣ እሊ ኩሉ ተማሲል ምሻላ፣ ክልኦት ንዳል ፈራሰት ሸዕብና፣ ማዕረከት ዐንሰበ፣ ፋርስ፣ እሊ ኩሉ እለን ሴፕተምበር 10 ተን ናይ ዲብ ሴፕተምበር ለትረአያትን እሊ ድራማታት። ፋርስ መጻካ? አይዋ። ዮም፣ ዮም ዐመል ኬር ወበርከት፣ ዐመል ዐውቶ ወነስረት ወዐመል ታሪክ ታ። ምረየካ? እሎም ሸፈቲት ዮም አካኖም ደርኤኮም ማጥካ ሌኮ። ተዓወት። እሎም ሕማጥ ሸዐብና ወአባያም አቤታዊትና እተ ረእሰ እከለተ ሕራቦም ናፍራይ እንዴ ተርፍ ምኖም እግል ንደምሮም ብና። በኪተ ዲብ መዋዒድ ዲብ ተምሲል ቀደምከ እተ ደቂቀት ቀደም ኩሉ እተ አካነት ግሲት ጠንሐከ ዲብ መዋዒድ እተ ሸቁለ። ካልእት ለእሊ ተህይባ ለሓጀት ኢሐፍደተን ገላሊ ኢሰክብ። ፋንጎ ቀደማ አዳም ጋጋ እግል ኢትበል ወቀደማ አዳም ለይ እግል ኢትግባእ። ወትአከርክ እንደ ቤላዋ እግል ለይ ሂገ ይብሎሰ ዲባ ቀደማ አዳም መቲ። ወፋጋጋ ቀደማ አዳም እግል ኢትበል ላሊ አዳም ሰክብ ወህተ እሊሀ ዲብ ሐፊደት ትትመይ። አወል እትለ ሸዲደት። ሳልማ፣ አቡኪ በዲር እት ጸልመት ወስካብ ዐለ። ላኪን ዮም ምን ስካብ ወምን ጸልመት ፋደ ዐለ። አዜ ህዬ እንቲ እንዴ ኢትገብኢ ልምዬ ለሰማሕ ለጣልቢ፣ አቡኪ ምንኪ ሰማሕ ለጣልብ እተ አምዕል ተ እለ ዮም። ሐምደኖስ እኪት ተኒ ኢኮ። ሐምደኖስ ሰኔት ኢኮ ላኪን። ግልመ እንተ እላ እንደ ከተብኮ እላ ውላድ እትለ አካን ብትአርት ቤልከኒ፣ ምንኪ እስክ አካን ቀይሪ ቤልከኒ፣ ቀይርና እስታዝ ሐመድ አሳናይ እስከ ድባት ትዘከረኒ። እግል ሐመዱ ፈቴ እስታዝ ሐመድ አሳናይ አማን ተሐይስ አነ ምስሉ እምብትት አነ። መደርሼ ተሰራሐ ዲብ ተምሲል። አደ ሐቆ ምስላ ማትከ ዐብጋካ፣ ሐቆ ተትራስ ኖስከ ዐብጋካ፣ ምስላ ሸዐብ ሐቆ ዐብጋካ፣ ሐቴ ትበዴ ምካን። አነ ኖሼ ክማ ትትበህል ዐለት ብዳህ ህላ ተአታይ ውልለይ ወድ ማራ ትደገግ ዲብ እግልሚ፣ ፈጅር ዲብዬ ትትመጥል ዐገብ። አቡበከር። መርሐባ። ነዓ እንዴ። ሀ መለሀይ። አቡበከር፣ እግለ ዋርድየት። አይዋ። ደገግ ተሓፈዝ በሉ። እግል መስለሐቶም ወመንፈዐቶም፣ ድድ ሸዐቦም ወሰውረቶም ለዕንዱቃም ክም ህለው እግል ነአምር ብነ። እሎም አድናብ ወዐነክር ምስተዕምረት እንደ ገብአው፣ እበየ አተው ወበየ ፈግረው፣ አየ ወዐለው ወአየ አምሰው እንደ ቤለው፣ እት አሰርነ ልግዕዞ ወለሐድሮ ለህለው፣ እግል ንትሓፈዝ ምኖም ብነ። ሸቁል ከማ ለትብል ህሌከ፣ ሕነ አዜ ገድም አልሐምዱሊላህ ረብል ዓለሚን። ግና አውርስ ኔብከ ሕነ ምን እለው ሐር አስክ ህሌነ ንሽቄት ክማ ለቤለከ። ረቢ በስ ዓፍየት ለሀበነ። ላኪን ግራነ ለመጠ ህለው ህዬ ክማ ለትብል ህሌከ፣ ለናይነ ግንሓልፍ ዲቦም ግንሰጅዖም። እሊ ለዓዳት ግል ልብደ ክም አለቡ፣ እሊ ላዝም እሊ ናይና ተረት ሕነ ልንወድዩ ቲ። እቡ ቲ ከማን ነኣይሽ ህለያ ብለከ ጠንሐ ኩለ ዶል። ሑዳት ህለያ እግልሚ፣ አደ ለዋርሳ ምን ክሱሰን ዲበ ቀውምያት ንትሃጌነ ምግብ ሑዳት ተን ከማን ለህለያ ሸባብ። አደ ለናይና ድግል ልትከበታሁ በን እግልሚ፣ እንታመ ለዕምር እንደ ገይስ፣ እንደ ለዐበ ሐቆ ገይስ፣ ላመ ሐንጋልከ ሽወየ ከማ ኩልና ለእምረ ኢገብኤኒ በህለት ተ። ከሊፎሊ፣ ትበገስኩም መናቤቼ? አበ ቦተ ንትበገስ ህሌነ። እንደ ትትበገሰ ምጥኡኒ ይቤለኩም? አው፣ ረሳዕና ማሚ። አነ ሄኒ ሻከት አሰአለተኒ እንዴ ኢኮን፣ እትጸበረክም ዐልኩ ሐቢቢ። መዓክፈ ለመዐስከረ ለዴሽ የቀብል እብ ህጁማት አተ ብሬን ወከላሺን አስለሐት ተሐባበረ። ወላ ዋጢ ለገወት ዐምክም ያሲንመ ኢተትረስዕዋ። አሚር ትፈተ ገብአት በዐል ሰላዲ። መሕሙድ ዐሊ ሐሰብ ወበኪት እድሪስ እግል ኤረትርያ እብ ስልሖም ወወቀዮም ክምላ ብዕዳም ሐዎም ወሐዋቶም ካድመዋ ወከዱመ ህለው። ብዕድ እግሎም ወእግል ሸዐብ ለለፈሬሕ ዌርሰት ላቶም ውላድ መ ውላድ ረቢ ሀይቦም ቱ። እሊ ቱ እት እሊ ናይ ዮም በርናምጅና ሽሩካም ህለው። እግል ወድ ሐሰብ ምን አሽቃል ፈን ለእሉ አውቄከ ሕረም ምኑ እምቤሎ። እግል መሰል ውላዱ እቦም መሰለ እግልና። ዲብ እሎም ሰለስ ውላድካ መን ትፈቴ ወዲብ መንከ ብሔለት ወደት ቤልከኒ ምን ገብእ፣ ኩሎም ለዓቤኮም ወለወለድኮም ወለዓቤኮም ሰበት ገብአ፣ ኩሎም ክትፈቼ ቶም። ሰማዕከኒ? ኩሉ ጠብዐቶም ወእንሶም ኩሎም በሸርየ ሰበት ገብአው፣ ተሐት ልእፈትዩ ወለዐል ልእፈትዩ አለቡነ። በስ ኩሎም ሐተ ዲብዬ ቱ። ወአደ እሊ መሕሙድ ለታጅር እግለ ሀበያ። ወአነ ሄኒ እሊ ወእሊ ሐሪራይ አምበሌሃ ረፍዖ እግል ያለቡ ወለአክቡ እግል ህዳይ ሐዳልኩ። ምትልኪ? እለ ሌላ ብለኪተ። ርኩብ ቅቡብ ትልትበል ሐሰር አማንተ። እለ ወለት እለ ምእት ዘንባ ወምእት ዕድራ። እመ ምን ሞተት ወአቡሀ ምን በደ እንደ ኢኮን እግል በልኪ ጀባብ። እተ በይ እኪት መደልስ። እተ ከልቀት ረቢ ዲበ ተዐጀብ። እለ ረቢ ከልቀዩ ተኔ ኢኮን አነ እንደ ፈቴኮ ክእነ ጋቢ ሀለ። አበደ። ከልቀት መርኢት ምን በጋይሰት ለከ ጋይሰት። እለን 20 እለን ላኪን፣ ለ32 ለድራማ እለን ላኪን፣ ለሐደት ክልኤ ሕላት ብዲበ። እብ ክልኤ ወእብ ሰለስ ወእብ አርበዕ ላይ ሐቆ ደምረን ገብአከ፣ ከም ሕላይ ባዲ ምን ይሀለ፣ እትሊ ካስር ምን ይሀለ። ከም ሕላይ፣ የምክን 50 60 ለገብአ ሕላይ፣ ዲብ እለን፣ ምስል እለን ባዲ ቱ። የምክን ዲብ አስመረ ጋር ምን ገብእ፣ ምን አስመረ የምክን ምን 110 ቶም የምክን ትብል፣ አው ምን 100 ሄኒ፣ ምን 1000 ሄኒ የምክን 100 ቶም ትብል ለትግረ ሰምዖ። ለብዕድ ኢሳሜዕ፣ ኩሉ እግል ለስማዕከ፣ ላመ ሂገ ለኢሳሜዕ፣ ለሳስዒት እግል ለግናሕ እግል ለፋገ እየ እንደ ትብከ ሳስዒት ተአቱ ዲቡ። አየ፣ ኩሉ ለሂጋ ለአምር ጋእ እንጋ ወልእከት በ ምን ገብእ ለድራመ ኩሉ ምስል ራቅበ። ላኪን ለሂጋ ህዬ አምር ጋእ ምን ገብእ እንተ እግለ እንደ ትራቅብ ህቱ ካልእ ሐንገሉ እብ ካልእ ብዕድ ለሐስብ። ረክሰት ህሌት ገአት እተ ምን ገብእ ወሐላይ ሀላ ዲበ ምን ገብእ ሐረካት ናየ እንተ ለፈናኔን ወናየ ረክሳት ምስሉ ለሐንገሉ ገይስ ምስልከ ፋጌ። ሻኖተት ነሆልላ ሰርክየ፣ ሻኖተት አፎክና ወዴክየ። አፎቱ ባሻማት ክትረሳኪ፣ አፎቱ አፎ ሐነት በተኪ፣ አፎቱ ባሻማት ክትረሳኪ፣ አፎቱ አፎ ሐነት በተኪ። ሻኖተት ነሆልላ ሰርክየ፣ ሻኖተት አፎክና ወዴክየ። አነ ዐገብ ወዴኮ ይትፈቴኒ ፋቴኮ። ልእከት ለናይ እላ ከሊማት ለናያ ፈዳብ ቱ፣ አነ እግላ ፈትያ መረ ልእከት ሰበት በ። ወናይ ሸዕብ ኤረትርያ ለሳደፈቱ፣ ዲብ ነፍሱ ለሳደፈቱ ሸዕብ ኤረትርያ ልእከት ሰበት ገብአት። ወለስሜት ናይ እላ ኤረትርያ ለትትበህል ኩሉ እንደ ለእቢ መን ለአያዕበያ። ዐለም ትግበእ፣ ገውርነ ልግበእ፣ ረዪም ልግበእ፣ ክሉ ስሜት ናይ ኤረትርያ ለይአበ ይሀላነ። ላኪን ብእዴሃ ኤረትርያ ስሜተ ነስአት ወኑረ ወልዐት። አደ እለ ሰበት አምር ዲበ ለከ እለ ሕላየት እለ ይህን ክም ሕላየት በነ ነፍሰ ለቀድረት ወዲብ አይ አካነት እግል ትግባእ ለሐዲዱ። አማን ገይሰ ለኪ። አደ። ሀቢት በጋስ። ሀቢት ለሳልጎ፣ ሀቢት ለቅመሻት፣ ቅመሻት። ወላ ዓርየ ለደሀብ። ሀቢት። ለመጽሐዲ ግለ ከምቲ የለ ታርፋል። ከምቲ የኩል ሀቢት። ፋኢዘን፣ ፋኢዘን፣ ፋኢዘን። ሀቢ፣ ሽሬፊ። ቆምየት ትግረ ለህሌነ ልንብል፣ ከእግለ ልንሸገ፣ ከእግለ ልንከድም፣ ኩልና ለለአምር እግለ የአምር፣ ለዓቢ እግለ ንኡሽ፣ ለአምር እግለ ቀዓዊ እንተ ሰዳዴነ ዲበ ለዓዳትና እግል ይብደ ፋንጎ ልጂል እሊ፣ እሎም ከላ ውላድነ ለወሉዱ መርሐሩ ለሀለ ልጂል እሊ ለዓዳት እሊ እግል ልጊስ እቢ ኢኮን። ከናይ ዓዳት ብዕድ እግል ለአምጽእ ቱ። ላኪን አደ ሕነ አስክ ሀሌነ ለዓዳትና እግል ንጥባጦ ብነ ወእግል ንትሀመል እቡ አለብነ። ወሕድ እግል ንሳዕድ ብነ ዲብ እለ ዓዳትና። ሐረስታይ ህዬ ዕምር ቡ፣ ምዶር መይት ልብል ጠየ አቡኪ። እሊ እክል እሊ ግራሁ እንደ ከሬ፣ እግለ ሰነት ለሐሪት ልዳሌ ወሸቅሉ ለአተላሌ ጠየ አቡኪ። ላኢላሀ ኢለላህ መሐመድ ረሱል። እለ እሲት እለ ሳክት ማልና አብዴከ እተ እንዴ ኢኮን፣ ሕነ ኖስክ ሚ ትነፌዕ በዲረ አምራ ማን። እንተ ለትሐዴ ዐልከ ላተ ገድም አተ ክሰብ ምነ። ህታዲ ደሀበ እንደ ነስአት እግል ቲጊስ ምንካቱ። ዐሊ መሐመድ፣ ዐሊ መሐመድ ኑር። ዐሊ መሐመድ ኑር ወድ ማይ ሓባር ቱ። ዐሊ፣ አመለ ዲበ ድራማ አነ ዶር አቴኩ፣ ከዶር አቴኩ ለአዳም ልስሐቅ ዲብ ዐለ። እግል ሚ አምጠዩ ወደ ሐሰብ ቤሎ። እግል ሚ አምጠዩ እሊ ነፈር እሊ ሚ ለምቀድረት ቡ ቤሎ። ብርሙድ ቱ፣ ሚ ቱ፣ ወሚ በዝ ሐመት መንበረ፣ እሊ ምን ደግበ ወዴኩ ድራማ ቃትለያ ምን ከገለ ልብሉኒ። ዐሊ ዮም ዲብ ረእዩ ህሌከ ሪሻይ እንደ ገብአ ለሸቅል ሀለ። አይዋ። እሊ ሪሻይ እንደ ገብአ ለሸቅል ሀለ። ሰማከኒ? ለትግሬነ በህለቼ ቱ ገሌ፣ ሳላ ወኤራ ዲብ እንትር ቤት ምን ዐርሽ ጊስነካ፣ ኖስናነ ወደ አሰናይ ወመሐመድ ኑር እንደ ጊስና፣ እንደ ሐሬና ገሌ፣ ለአሽቀየን ሁቱ፣ ዮም መመስል ጋካ ወኤራ አባህላ። እተ መደት እንትል ቤት መናሪ። ላኪን ለናስ እግሉ ትፈረርነ፣ ሞረከላት ገብአ ወአፍሸሌነ። እዘ እግል ትሳምሑና ወለህዳይ ባጥራም ምኑ ክም ህሌና እግል ነስእለኩም እብ መጽአና ወደሐንኩም። ኩለ ዶር ሚ ትመስለከ ለአዳምነ አዴመ ሙመስሊን ሀለው ለገለገለ ነህመጦም ዲበ አቃሊም ላኪን እሎም እንደ ተሐገድነ ዲቦም ትነህመጦም ህሌና እንዴኮ በርናምጅ ኢኮኒን። እንደ ተሐገድነ ዲቦም ሰብ እንደ ሐጋልና አደም እለ አስመራ የምክን አግሩሽ አለብነ በረ ኢትፍገር እንሰር ምን አስመራ ህምጽ ቤለውከ ምን ገብእ አሕመድ ዐሊ ወዕስማን አነ መጅቡር አነ አደ ውላዱ አተ እግል በሉኒ ቀላጥ መጅቡር አነ። ትግሬ ምን አየ ህመቲ? ምን እሊ ወአስመረ ኬን ምስከብ አለብነ እንሰር ምስከብ አለቦም ለእግሎም ተህመቲ። ሆቴል ሄኒ ዮም ከም ልደፈዕ ለ 300 ዲብ ሐተ ላሊ ሆቴል እግል ትድፈዕ። ሰማዕከኒ? መሻክል ቱ። ምስለ ነብራሆም፣ ምስል ሆቴሎም፣ ምስል እሎም ሰብ ተመጢ እንደ ህሌከ ዛት ለድራማ ለእንተ ለሰብ ተመጢ እግለ ህሌከ ለግሪሽ ለናያ ህቶም ዛቱ ኢከፍያ። ኢከፍዮም፣ ናየ ድራማ ኢከፍዮም። አደ መጅቡር እንተ፣ በኪታ ነገለ ህምጺ፣ አሕመድ ዐሊ ግዴደ ዲበ፣ እግልሚ ሸቄኮ እግል ትሸቀ ሸቀላ ሐቆ ሐዴኮ ላዝም ለአዳም ለሀለ ጎይቱ ለአቴ። አደ ኩለ ዶር ሚ ትመስለከ፣ ለትበህል ሀለ ለምጅተማዕነ ለበረ ለሀለ አቆርደት ተማሲል ባህላዊ ግዳት ላይ ሕና እንደ ጊስና ኢኮን ለነ ነሸቅዩ። ለአቅሊም ኖሰ እግል ጠሽቅዩ። እላ ጼዋ ቤት እላ ምና ለልትጠለብ እንደ አግዴት ዲብ አጀኒተ ዕዲቱ ህሌት ዌርሰት እምር ፈን ላቶም ውላዶም ህዬ ሚ ልብሎ ገብእ? በክት ትብሉ። በክት ፍንገ ክልኤ ዋልዴን ምን ንዳል ለመጠው አስክ እላ ለህለው ወዲባ ፈን ለጠንሐውና እግል ትትወለድ ብዱሕ ትቀስም ምኖም ብዱሕ ደረሰት ትነሴ። ወህቱ ተአክር ለፈን ምትአቲ ሐቅ ትቤ እግሎም እንደ ንርኤት ነዐቢ ሕና። ምና ኢሽና እንሰር እትለ ደዋይሕ ክመ ልብሉ ካልዓለው። እትለ ለዐቤናታ ደዋይሕ ምና ቤትና አቡየ ወእምየ ፈናኒን ጸንሐው ወኩሎም ለእንሰር ለጓሬና ኩሎም ፈናኒን ቶም። እግሎም እንደ ንርኤ ዐቤና። ናኢሽ እንደ ሀሌና እንሰር ተምሪን ወዱ ዐለው እግሎም እንደ ንገንሕ ሰበት ዐቤና። ለፈን እቡ ተአንበት አብል። ወፍንጌ ዋልዴኔ ክማ ትብል ሌካ ወፈናኒን እግል ትዕቤ በክት ዐቢ ትብል አነ። አልባብ ሐቆ ይትፋታ፣ ምሬር ወሻም ይነብር። ክማ ለቤልካ አስመራ ዲቡ ተዓቤና፣ ላኪን አቡዬ ዋልዳዬ ወእምዬ ላኪን ይአሰረውኒ እታ ቤት ትግሬ ቶም ለዐልሙና፣ ትግሬ ትንተሃገ እትለ ቤት። ከደን ሐቆ ገአት ብዕድ ምስል ጀፈርካ ለጀዋሪንካ ብዕድ ሰበት ተሃገ እንዲኮን፣ እትለ ቤት እብ ትግሬ ትንተሃገ፣ ወአልሐምድልላህ፣ ለዓዳት ልግባእ ገለ ንኡሽ ንኡሽ እንደ እንደርሱ ምስል ምኖም እንገይስ ህሌና አስክ እላ። ወላ ገለ ዲብ ገለ ከለጥ እግል ነምጽእ እንቀድር ላዝም፣ ወእንደ ንሳያሕ ትንገይስ። አነ እደ እንደ ሸገ ሽዕር ሐቆ ዲቡ ከልጥ ገአኮ፣ ክማ ቴለተከ ዋልዳይቼ ዋሌ እንደ ሰይሑኒ ትገይሶ። ሐቆ ሸጌክዋ እንደ ይትቀርብ ዲብ ሸዐብ እንደ እንሰይሓ ትንገይስ ለሕለያት፣ ወሽዕር እንደ እንሰይሑ ሰበት እንገይስ፣ አልሐምድልላህ። ወደብ ሐበያ፣ አጫረያ ህብዴ መግደ ሐብሳፊ ወደያ፣ ሳየት ብየ ዲብ ረቢ ቤት ሐላልና ግንተያ። ክማ ቤሌካ ዋልዳይ ዲብ ድራሰት ለሒለት ዐለት ናዩ። ላኪን ኩል ዶል እንታ ለትሐዝዩም አላ። እንታ ዲብ ፈን ተሐዜ። ድራሰት እንዳ ትዋስል በህለቱ፣ እንታ ለትሐዜካ ደረጀት ሐቆ በጽሐካ፣ ክም ብዕድ ለገብእ ካማ ዲብ ፈን ሐዚ ዐልና፣ ሕላይ ዲቡ በህለቱ። ሕላይ ክማ ትብል ሌካ ዲብ ሕላይ አንበትኩ። ወአደ አልሐምድልላህ ሰጅዑኒ ዐለው እተ ሕላይ፣ ይአሰሩ ምኔኒ። ስልዎት ሃገይ ሰምዓኒ ትላኬኮ። ይብስት ለማይ ሃለባ በልቀት ሐላል ሐፈርኮ። ቀደም ብጋሰቼ አርኪኦሎጂ ሐረ ዐልኮ። ማራ ፈተ ዐልኮ ናይ አርኪኦሎጂ። ሂስትሪማ ፈተ ዐልኮ፣ እቡ አርኪኦሎጂ ሐሪ ዐልኮ። ላኪን ኩል ዶል ለናይካ ምስልካ ለዐበላ፣ ለፈን ዲበ ዐባ፣ ወአልሐምድልላህ ለትትበጻሕ ደረጀት 12 ፈስል በጻሕኮ፣ ወሐቆሁ እተ ፈን አቴኮ፣ ወአልሐምድልላህ አደ ዲቡ ሸቀል ሌኮ። አፍራህ መሐሙድ ዐለ ሐሰብ ክምሰለ ብዕዳም ሐወ እት ፈን ዱቅሪ ምንመ ኢትሻርክ፣ ህታመ ምኖም ናይ መሰበት ኢኮን፣ መቅደረተ ጠወሮት ወአርትዖት ፈን ቀላል ኢኮን። ላ፣ ልሚቱ አወል ሓጀት ሐመድ ዐሊ አው ዑስማን ለገብአት ሐቆ ዑስማን ሕዌ ከትብ አደ ጀራርብ እላ አደ ልትበገስ እላ እንሻአላ ረበል ዓለሚን ልሳዕዱ ሐመድ ዐሊ ማ ክምሰሉ አደ አወል ሐመድ ዐሊ ሕላየት አው ገለ ተምሲልየት ሐቆ ከትባ ዑስማን እግሌ ላርእዋ ቅርእያ ልብሉና አው እላ ከፎት እላ ተሓይስ እላ ቅና ምን ወድዋ ረአይ ሃይቦም ክም አዳም እምበር እታ ክምሰሎም እታ ፈን አለብየን ለንየት ፈናኒት ግልግባእ ንየት አለብየን ላኪን ክማ እግሌ ላርእዋ ቅና ተሓይስ አው ብላ ሰይሕዋ እብሎም እምበር። አይዋ፣ ምራድ ህላ፣ ላኪን ፈን ትብል አፋሌከ ዓመተን ፈን ቱ። አዘት ኩል ሒለት ግል ሀለ ግልካ ቅድረት ቱ ወተውህበት ቱ። ላኪን እንተ ተሐቴ አፎ ትቀድር ገአከ፣ ተሐቴ ሸቄ አፎ ትቀድር ገአከ፣ እንተ ለሐይሰኒ ለትብሉ ትለሸቄ። አዜ ሐመድ ዐሊ ሑይ አዜ ሕላይቱ ለበዝሐ ሒለቱ። ተማሲል ሸቄ፣ ላኪን ለበዝሐ ሒለቱ ሕላይቱ። አዜ አነ ምራጄ ሚ ቱ ለቡ ትከረጅኮ፣ ለሜጀር ናየ ዳይሬክቲንግ ቱ፣ ወለ ማይነር ናየ ህዬ ራይቲንግ ቱ። አዜ ህቱ እንደ ሀላ፣ ላኪን እንተ ህዬ እታ ተማሲል ጀርብ። ክምሰል እንብሎ ለጸንሐና፣ እትሊ ዐድና ተማሲል ብዙሕ ኢትረክብኒ፣ መመስሊን ኢትረክብኒ ናይ ትግሬ ለምሽክለት። አዜ መመስሊን ሰበት ኢትረክብ፣ ድማንካ እንደ ገናሕካ ድገለብካ ለትረክቦ አዳም አፎ ተጀፈርካ ላ፣ ላዝም ምኖም ትትአቴ። አዜ ለማይነር ናየ ዳይሬክቲንግ ቱ፣ ሜጀር ዳይሬክቲንግ ቱ፣ ወማይነር ህዬ ራይቲንግ ቱ። ወተ ህላ አተ አክቲንግ ህዬ ጀራርብ። አዜ ላኪን ለናየ ምራድ ዳይሬክቲንግ ቱ በዐቢሁ በህለት ቱ። አዜ ለዐቤና እቱ መንጥቀት፣ ክምሰል ነአምሩ ናይ ትግርኛ ቱ። ለበዝሐ አካን በህለት ቱ፣ ለበዝሐ ለሸዐብ ለቡ በህለት ቱ። አዜ እብ ትግሬ ብዬ ምራድ እግል እክተብ፣ ላኪን አወል ለትግሬ እግል ተአምራ ብካ እግል ትክተብ አፎ ገአካ። ወእግል ተአምራ አፎ ገአካ ህዬ እግል ትሽቀ ዲባ ብካ። አዜ አነ ክም እንደ ደርስ እብ ትግርኛ ደረስኮ። እብ ትግርኛ እንደ ደረስኮ ሐረ እግላ እምተሓናት ለልሰአሉካ ከማን እብ ትግርኛ ቱ ተቀርቡ አው እብ እንግሊዚ። አደ እንደ ተቀርቡ ህዬ እብ ትግርኛ ተቀርቡ፣ ወባ ትግርኛ ልርኡ ወሰይሑ እግልካ። አዜ ለረኤካሀ እብ ትግርኛ ለትከተበት ታ ወእግል እምተሓን ለቀርበት ታ በህለት ቱ። ወአዜ ምራድ ናየ አነ ተአክር አፎ ረኤካኒ ትግረ አነ ተአክር ወእግል ትግሬ ቱ እግል እሽቄ። ላኪን ለዐቤካ ቱ ሰበት ህላ አወል ተጅርበት ገብእ እግልካ ለእንታ ሸቂ ለካ እንደ ተጅርበት እንደ ነስእ ሐሬ እባ ትግረ ሸቀ በህለት ቱ። አነ አካውንቲንግ አትመምኮ። ኮመርሻል በህለት ቱ። አደ ሄኒ ፋይናንስ እንደ ገአኮ ኮርፖሬሽን ዘራእትን ጥሪትን ሸቂ ህሌኮ። ማሻአላ። ለፈን ንየት ይዐለ ዲቤኒ ክምሰሌሆም፣ ላኪን ህላ እታ ቤትካ ሰበት ህላ ለፈን፣ ወላ ምህላ ለገብአት፣ ወላ ካልእ ተማሲል አው ሕላይ እንደ ሰምዕ፣ ክማ ለሙትፈርጅ በስ ኢኮን። እንታማ ካልእ ረአይ ታመጥእ ሰበት ምኖም ሰምዕ፣ እንታማ እላ ቅና ምን ገብእ ወሔሳ። ለረአይ ናይካስ ልትቀየር፣ ወላ እታ ካልእ ሕላይ ወተማሲልሲ ለረአይ ናይካ ልትቀየር እምበር ካልእ ኢኮን። ዑስማን መሐሙድ ዐሊ ሐሰብ ምራዱ ዶክተር አንያብ እግል ልግባእ ምነ ዐላ፣ እብ ገሌ መሻክል ዓፍየት ክም አትካረማ ወብዕድ ረቢ ለቀስማየ እሉ ገበይ ሐዳስ አንበታ ወምን ዋልዴኑ ብዙሕ ኢሬማ እንደ ምን አፍሁ ንስማዕ። አየ፣ ሓልፉ ዲቤ፣ ሓልፉ። ሓድር፣ እተ። ፋርስ፣ ፋርስ፣ መጻካ? አይዋ። ዮም ዓመል ኬር ወበርከት፣ ዓመል ዐውቶ ወነስረት ወዓመል ታሪክ ታ። ደንቲስት አቴኩ ህዬ፣ ጃምዓት ክም አቴና ደንቲስት እግል ድረስ ሐዘ ዐልኮ። ላኪን ረቢ ቤሌኒ፣ ለደርበት ለሀ ሕማም ሳደፌኒ በህለት ቱ፣ ወምና ድራሰት አትካረምኮ። ላኪን እብ ቲቲአይ ከለስኮ፣ ወሐረት ሐንቴ ውዛረት እዕላም ባህልን ስፖርት፣ አይዋ፣ ዲቡ ሰሐብኮ እንዲኮን፣ ንየት ዐለት እግሌ ደንቲስት እግል ልግባእ በህለት። ምነ ለእለ እንፈርህ ሐነ ኢፈገርነ። ዮም ምን ፍራስ ሰውረት ኤረትርያ ኦሮ ፋርስ ከሰርነ። ዘበን ለሀላቱ ልትገይስ ህሌከ። አዜ ለዘበን እሊ ሕነ ለሐርብ በልሱ ኢኮ። አነ ወላ ለዘበን እሊ እንዳ ቤኩም ሐርግ ልብለሱ በ ምን ገብእ እታየ ህሌከ ልብሉኒ። እተ ዐቦት ናይ ሽቀልና ገና ምን ገብእ። እንጌረት ፈን ኢኮን ለትመቲ። እንጌረት ተጃረት ኢኮን ትመቲ። እለ ሕበደትና ልንብላ ለህሌነ። እብ ሔለት ኢኮን ለትመቲ። ወእብ ሸፋገት ወእብ አካር ኢኮን። ፍላን ሻፍግ ተሐት ወፍላን ነስእ እትበሀል አለቡን። ረቢ ኩለ ናይነ ጋስም እና። አይዋ፣ ላዝም። አዜ ንየትካ፣ አዜ እለ ለሸቀት ዲቡ ለሀሌካ ምህነት ቱ። ላኪን ድራሰት ኢልትከለስኒ። የምክን ፈጅርማ እግል ልምጻእ ቀድር ለእንታ ለተሐድዩ ድራሰት አደ ደንቲስት አፎ መጣነ እግል ድረስ ንየት ብዬ። አዜ ድራሰት ሰበት ኢተምም ንየት ቡ ለአዳም ኩሉ። ላኪን ለሳድፈካ ኢተአምርኒ። ተአክር በህለት ቱ። ላኪን ንያትካ ክታትምም ህዬ ግሩም ቱ ተአክር በህለት። ላኪን ድራሰት ሰበት ኢልትከለስ ህዬ ምሽክለት አለቡኒ። ለፈናኒን ክትትወለድ ሕሽመት ቱ። አፎ ሕሽመት ህለ ህዬ አዳም ብካ በህለት ቱ ተአክር። አዜ ሕና አልሐምዱሊላህ ለሐገልናሁ የላኒ፣ እንደ ነዐበ በህለት ቱ፣ ወለንቀስዋ ምና ይህላኒ። ወላ ድራሰት ሒለት ናዮም እተ ድራሰት ቱ ዐለ። ወህቱ ህዬ ናያ ድራሰት ሒለት ሰበት ለአምሮ ቱ ተአክር፣ ግን ድረስ ለሰጅዑና ለዐለው። ፈናኔን ግብአቶማ ክም አብ ወእም በህለት ቱ አና እግል ልሽርሖም አደ እታ ፈን እንዳ አቴኮ እግል ልትሃጌ ቀድርኒ። ድራሰት ይአለቤኒ ቅድረት ናዩ እን ሰበት አለቤ እግል ልትሃጌ ቀድርኒ፣ ላኪን ክም አብ ወክም እም እግል ልሽርሖም ሐቆ ገአኮ አና፣ እንደ ነዐበ አስክ ዮም ወላ ሐቴ ያንቀሰው ምናኒ። ክምሰል እሉ ዑስማን ልብሉ ለጸንሐ፣ ምን አዳም ተሐት ኢንትርኤ፣ ኩሉ ለልትቀደሮም ሓጀት ወደው፣ አልሐምዱሊላህ ሄኒ። ዮም ወላ ለወዴካ ምን ወዴካ እዴሆም ይትበልስ ዲቦምኒ። ላኪን እንሻአላህ፣ ዕምር ወዓፍየት ለሀቦም እግል ልበል እፈቲ አና። እንሻአላህ ሄኒ፣ ናፈርሖ ምን ገብእ። እትላ ስሊማ በኪት እድሪስ እት ዐቦት ተማሲል ወዓመተን ፈን ወድ ምንክብ ገብእ ቱ ለቤለቱ ጋራት እግል ትሽረሕ እግልና ስኡላመ ዐልና። የኸላኒ። ክማ ለእምብል አነ እሊ እትሊ መዐስከር ለሀላቱ ዝያደት ክማ ለእምብል እትሊ መዐስከር ቱ ክማ ለሀለ። ሙመስሊን እንዴ ትበህለው እት አዕያድ ለልአቱ ገአው ምን ገብእ፣ እት አፍላም ለልአቱ ገአው ምን ገብእ፣ ምስል ሕነ እማቶም ለህሌነ ቀደሞም እትሊ መዐስከር ለሀለው ቶም አጀኒትና አሰርነ ገይሶ ለህለው። ዲብ አቃሊም ላክመ ሰበት ገብአት። ተውዕያት ግን ሀብነ። ተውዕያት እንደ ጌሰ አዳም እብ ተማሲል ቱ እንደ ጌሰ ተውዕያት ለህይብ፣ እብ ፍርቀት ክመ በዲር ዲብ ተንዚም ለዐለ። እብ ፍርቀት ቱ እንደ ጌሰ አዳም ተውዕያት ግልሀብ፣ እብ ተማሲል ቱ እንደ ጌሰ ታባ ናይነ መናጥቅ ናይ ትግረ ለሀለ ዲቡ እንደ ተሐረከ። ማሻአላህ ወተባረከላህ፣ አደ ፍርቀት ብነ ሕነ ክውንት ፍርቀት ዐቦት ትትበህል ሀሌት፣ ማሻአላህ ወተባረከላህ። እንደ ጌሰት እተ መናጥቅ ተውዕያት ምን ተህይብ፣ እጅትማዓት ምን ወዴ፣ ዲብል ሀለው ናይ ጀብሀ ሸዕብየት ሀለው ካድራት የም ሀለው፣ እብል ተውዕያት ምን ለተህየብ፣ ኩሉ ሸዕብ ኤሪትርያ ክማ ለዶል እንተ ትብላልከ ኩሉ መመስል ቱ። አፎ ቱ ባሻማት ክትረሳዕኪ፣ አፎ ቱ አፎ ሓነት በተኪ፣ አፎ ቱ ባሻማት ክትረሳዕኪ፣ አፎ ቱ አፎ ርሐመት በተኪ። ሻኖተት ነሆልላ ሰርክየ፣ ሻኖተት አፎ ክና ወዴክየ። ለተሐዝዩ ሌካ ፈን ብላሽ ትረክቡ ሌካ ማለት ቀሊል ነገር፣ ቀሊል ሓጀት ኢኮን። ዲብ ብዕድ ዐድ ሐቆ ጊስካ እብ ግሩሽ ትደርሱ ፈን እብ ቀሊል ንረክቡ የሌናኒ። ህቶም ይአሰረውኒ፣ ለኩላ ትትቀደሮም ወለሀይቦ ለወልሳዕ ማእዴማ ለእግል ሀቡናቱ፣ ኢንሻአላ ረቢ ዕምር ጠዊል ለሀቦም። ወዲባ ኩሉ እግልና ለወደው፣ አክረታ ምን ረቢ፣ ምን ረቢት ኢንሻአላ ረቢ ኩሉ ለሀይቦም ወብናማ ልትሐቦነ ኢንሻአላ ሐተ። ማ ሚቱ ዲብ አክር፣ ፈን አው ተምሲልየት ሕላይ ገለ እንዴ ንብል ህሌና ልእከት እላ፣ ልእከት ለሓልፍ እንዴ ትትሃገግ ለአዳም ልእከት ተሓልፍ እግሉ። አዴ፣ እግል አዳም ገለ ሓጀት ለዓልሙ ሰበት እለው ትትሓበን እቦም ኩል ዶል። አደ አና ትሓበን እቶም ኩሎም እትል ተጥዊር ሸቁ ሰበት እለው ትሓበን እቦም።